ፈታ ተ ለምን አልባብ ኢትበዴ። ለድገ ስሙይ ሕሜዳ ዕዛል ፈጅር ወምሴ ህታተ፣ ህታተ ለምን አልባብ ኢትበዴ። መንዘል ሕሹም ከንቴባይ ለድገ ሓጥር ገባይል ክትትካሊ ግለባ። ሰላመትና ትብጽሐኩም ሓይሳም መተቅብለትና። ናይ ዮም በርናምጅና እት ሙዲርየት ናቅፋ እት ሕፍዘት ማይ ወትርበት ገብእ ለሀላ ወራታት ለከስስ እንዴ ገአ፣ እግል ዮም እት ጸብራ እብ ሰበት ልትሸቀ ለሀላ ከዛን እግል ልግበእ ቱ። ህታተ መናግእ ታሪክ ሕጎ ወገለብ ምሒር ባ። እታ ሙዲርየት ቀደም እላመ እት ለትፈናተ አካናት ከዛናት እት ልትበነ ጻንሕ ቱ። ሀደፍ ናይ እሊ ገብእ ለጸንሐ ወራታት፣ ለሙዲርየት ማይ ካፊ እግል ትርከብ ሌጠ እንዴ ኢገብእ፣ ነውዕየት ናይለ ማይ እንዴ ትረአ፣ ለስካን እግል አዳም፣ ንዋይ ወእግል ነሻጣት ጀራዲን ወብዕድ ጠለባት ዐማር ለለአትሐዝየ ማይ ካፊ ጀላብ እግል ትርከብ ቱ። ተማስለ ይርኢኮ ነቅፋታ፣ ነቅፋታ፣ ነቅፋታ ፍንጌ ሕምር ወከቦ ኢተየበት እብ ሀቦ መንዘል ሐጠር ገደብ። እት ገሌ ክፋላት ለሙዴርየት ለልትረከብ ዔማታት ማይ መሪር እት እንቱ ጻንሕ ቱ። እብሊ አሳስ ሄኒ፣ እዳረት ለሙዴርየት ምስል ሸዐብ እት ትትዓወን ወኬዋ እት ትነዝም፣ ለስካን ማይ ጥዑም ክም ሰቱ እት ወዴ ጸንሐት፣ ወእትሊ ወቀት መብዝሖም ለስካን ማይ ጥዑም እት ሰቱ ልትረከቦ። እብ ዕሙም ነሃየት ናይ ማይ እንዴ እንርኤ ዲብ እላ ሙዴርየት እላ፣ እምበል መባለቀት ሕኩመት ወድዩ ለህሌ ጅህድ ዐቢ ቱ። ብዙሕ ምን 2023 ንበሉ፣ እስክ እለ ሰዓት እላ ግሪብ ሰብዕ ዲግ ዐበዩ ሽቅያት እለ። እለ ሳብዐይት ተ ለርኤኩም። ለዐቤት ዲጋ ተ እላ ለንሸቅል ህሌነ። ዲብ ኩሉ ደዋይሕ ልትሸቀል ህላ። ምን ድምኑ ዲብ ወግሬሽ ርአያት ለለየ ሰለስ፣ ዲብ አጻምእ ለልትበህል ናይ አግራዕ ክልኤ ዲገ እንዴ ትከለሰያ፣ ቀደም እለ ኩሉ ዲብ ክድመት አትያት ህለያ። ግለ ሸዐብ ቀደም አዜ ሄኒ ለተርኪዝ ናይነ እንኮ ሸዐብ ማይ ረክብ ከሰቴ። ሀምሽ ዲብ ከረ አግራዕ ማይ ቱ። ዲብ መዲነት ናቅፋ ምን መጽእ ማይ ጽሩይ እግል ልርከብ ሸዐብ ማይ ህላ፣ ማይ እብል መሓዝ ለልሓልፍ ማይ ጨወት ቱ። ላኪን እስከ እሊ ተቅይር ልግበእ እግሉ፣ ማይ ነዲፍ ልስቴ ለልብል እሊ ናይለ ሕኩመት ለበርናምጅ ሰበት ቱ። ሕነ ሄኒ ካም ናይና ምግል ኒደ እግል ንቅደር በ ክምሰል ምጅተማዕ። ሕነ ሄኒ ናይና ተ እንሸቄ ዲበ። ለእለ ሀላ እግላ ለሀለ ሕናመ መእቶት እንሸቅዩ፣ እንዛሌ፣ እንካርር፣ ዕጨይ እንበትክ፣ እበን እንቀርብ። እሊ ኦሮ ምነ ሙጅተማዕ እግል ሊዴ ለቀድር ክቡት ከማን ለአስክ አዜ ዕዉታም ምነ። አዜ ለዐቤት ዲጋ እምብለ ለህሌና፣ አዜ ህን ዲብ ምትዓዴነ በዲር እግል ሲቶ ወእግል ንዋይ እምብል ዐልነ። አዜ ህን ዲብ እግል ልምዓት እንዴ እንቤ ቱ ምስል በበርናምጅ ሕኩመት ልምዓት እንዴ እምብል ሄኒ እታይ አካን ቱ ሚ ተ ዲጋ እንዴ ሸቄካሃ እብ ሑዱ 10 ሄክታር፣ 20 ሄክታር፣ 50 ሄክታር፣ 100 ሄክታር ክእነ ሐቆ አልማዕከ ኦሮ ምነ ደክል። አዜ እግል ክልኢቱ ቱ፣ እብለ እግል ሲቶ፣ እብለ እግል ዐማር ቱ ልንሸቄ ህሌነ። ፍዕለን ወርሕ አርበዕ ዮም 20 አንባትና 2024 ክልኤ ሸህር እት ሐፍር ከልአናሀ ወምን ሸህር ሳብዕ እስክ ለወቅት ጎነ አርበዕ ሸህር ዋድያም ህሌና ዲብ ብነ በለት። ክመ ሐሰብነው ኢገብአ ለሸቅል ዲብ ወርሕ አርበዕ ሰበት አንባትና ምስለ ናይ ከረም ብዙሕ መሻክል ሳደፌና። ለባልቃት የምክን ሰለስ ምትር እት 400 እንረክበ ልብል መፍሁም ዐለና። ወተአግሬን ምስለ በክትና እንደ ሰና ምስለ ከረም ሾ እክር ሰበት ትቤ ወላን ሸቀል ሬማ ዲብ 14 ምትር ራከብናሃ። ክቡድ ሸቀል እትለ አካን ሓለፈ ለአዳም ዲብ 14 ምትር ራከብናሃ። ወምን ሸር ሰቡዕ አንባትና ብና እስክ እለ ሸር ክልኤ አርበዕ ሸር ዋድያም ህሌና ዲብ ብና በለት። እሊ እትሊ እዋን ልትበነ ለሀለ ከዛንመ አተላላይ ናዩ እንደ ገአ፣ እግል አዳም ለገብእ ማይ ሲቶ ሌጣ እንዴ ኢገብእ፣ እንደ ትደረሰ በህለት ድራሰት እንደ ገአት እግሉ፣ እተ ባካት ለልትረከብ እግል ጀራዲን ለገብእ አራዲ እግል ለአስተ ለቀድር፣ ወለሙዴርየት እብ ፈርያት ርሓ እንደ ቀድረት፣ እግል ብዕድ መናጥቅመ ፈርያት እግል ትቀድም ለለአቀድር ከዛን ቱ። ምን ድምነ ማዘ ለዲብ ጻብራ፣ ጻብራ ዲበ ትሸቀል ህሌት፣ ለዐቤት ዲጋተ ዲብ እለ ሙዴርየትነ። ገሪብ 500 ሜትር ኪብ ለትጸብጥ ተ። ቀደም አዜ 120፣ 150፣ 160 ለዐበያ ክእኒ ተን። ምኑ ሸወያ ጠውር ቤለ ለሽቁል 300 ሜትር ኪብ ለትጸብጥ ዲብ ከረ አግራዕ ሸቀየ። ዲብ ምድጋግመ ነፍሰ ክምሰለ ከለሰት ናይ ንኡስ ዞባ አዶብሐ። አዜ ሄኒ ምኑ ወለዐል እንደ ገብአ 500 ሜትር ኪብ ለትጸብጥ ትሸቄ ህሌት። እለ 500 ሜትር ኪብ ሐቆ ሸቄት ግልሚቱ፣ ኩሉ ለጋድሞታት አቦሎ ለልትበሀል ኩሉ ህቱ ጀራዲን እግል ልግበእ ቱ ለበርናምጅ ለህለ። ከራቲሽ እቡ ግልስቴ፣ ከራቲሽ ምን አቲ ለከራቲሽ ዲበ አሳስ ድፉን ህለ። እቡ እንደ ወዴከ እንክሆ ለምጅተማዕ ምነ እለ ህለያ ሰለስ ወቅት ለአቴ። ዲብ እላተ ትርክዛም ለህሌነ ወለሕኩመትመ ለትሃይበትና ትሌት ለቀራር እብ ምዴርየት ልግበእ እብ አቅሊም ልግበእ ማጽና ለህላ። እሊ ህኒ ከምሰል ለአርኤኩም እንዴ ኢነአስተብዴ አክልመ ማይ ጻብጠት ህሌት። ንሳዕ ዲብ ብናተ ለህሌት ክልስት ይህሌትኒ። እለ ሄኒ ለዐቤት፣ ለዐቤት፣ ለዐቤት እግል እላ ሙዴርየትነ ተቅይር ለተመጽእ እታ ምን ለዐለ ጋድሞታት ሽቄት ለህሌት እብለ ገብአት። ዐሻን ክእነ ነሃየት ናይ ማይ እበ ትወድዩ ህሌት ሕኩመት ወሸዐብ ወድዉ ለህለው ቀሊል ኢኮኒ። ሕነ ምስለ ክእነ ሖደ ዲብነ እንዲ ገብእ ለከፈ ገብእ ግነ ህለ ወአዜመ እግል ልግበእ ግናቱ። ሀም ሽእ ማይ ሐቆ ሐፈዝከ፣ ማይ ሐቆ ዐቃብከ፣ ግትት ዐወትኩም ቱ፣ ዐውተ ክም ህለ ሄኒ አኪድ ቱ። ስመ ሼካ በረስሌ ምር እባ መዓሽር ጸንሐተኒ እብ ሕሽመተ ክሩይ ዲበ መናብር ዐስተራ ዲበ ሐመልማል እግላ ውልዋሉ በቅል ወግሬት መሓዝን ኬመ መጢጠ ለንዋይ ለትዓይር ባልኮ ሰብራ ምዖ ዛሬ ክል ፈጅር። ሰባት ቅባል ጠፋይ ምዖ ዛሬ ክል። አወለን፣ ክመ ገብአ ለሐቴ ናይ ሕፍዘት ማይ ወትርበት እሊ ከዛን እሊ፣ አውልየት ናዩ ማይ ሲቶ እግል ለአስቴ፣ ካልእ መተሐቱ ለሀላ ሄክታራት ለትሐረሰ እርድ ሰበት ህላ፣ እግል ጀራዲን እግል ልግበእ ለቀድር ከዛን እብ ግብአቱ፣ ክምሰሉ እንደ ትበሀላ ልሸቀ ሀላ በህለት። መተሐቱ ተዳርጋ 30 ሄክታር ለገብእ እርድ ሰበት ሀላ፣ ናይ ተምፕሬት ፍሩት ልንብሉ፣ ትፋሕ ወኮክ ወቡን ለገብእ እግል ልትዘረእ እቱ በርናምጅ ሰበት ሀላ፣ ለሀደፍ ለቀንድ ለናዩ ህቱ ቱ በህለት። ዓመት ካፊ ማይ ብኡ ሐቴ ማይ ውሒድ ሌጠ ኢኮለ ማዩ፣ ማይ ናይ ዔማት ቱ። ቀደም እላ ውሒድ እንዴ ኢመጡ 150 አልፍ ሜትር ኪዩብ ጻብጥ እበ ህለዮቱ፣ ካፊ ማይ ለብኡ አካን ተ በህለት ቱ። ካልእ ማይ ህዬ ምስላ ዕቢነ ናዩ 20 ምትር መዋቀል ሰበት ብዲቡ፣ አስክ 600 አልፍ ሜትር ካዕብ እግል ልጽበጥ ሰበት ቀድር፣ እግል ጀራዲን ወእግል ማይ ሲቶ ካፊ ማይ በህለት። እሊ ከዛን እሊ ምነ ቀደም እለ እተ ሙዴርየት ለትሸቀ ከዛናት እብ ዕቢናሁ ለልትአመር ቱ። ዐመልየት ብንየቱ ልሳዕ ታመት እተ ለይሀሌት እቱ እዋንመ፣ ምን ዝላም እበ ለትትረከብ ውሒዝ እንዴ ኢገብእ፣ ምን ዔማቱ የም አለቡ ማይ ጻብጥ ሀላ። ክም ተማ ሄኔ፣ ሐያት ለስካን እግል ልቀይር ሰእየት ዐባይ ለትገብእ እቱ ከዛን ክም ገብእ፣ ምን ጽባብሑ እበ እሉ ጻብጥ ለሀለ ማይ ተእኪደት ሃይብ ሀላ። ስመ ሼካ በረስሌ ምር እባ መዓሽር ጸንሐተኒ እብ ሕሽመተ። ፌሔና ገብአት እንገ እብ 11:40 ሰነት አንበትና ወ20 ማትዋቃል ሀላ፣ እግለ 20 ምትር ተአክረት፣ 20 ምትር ገትብጠርት። እደ 9 ምትር ወ80 ሰንቲ ባጽሓም ታርፍና ሀላ በህለት። 6 ምትር ምን እርድ ወለዐል እደ ትል ዶል ባጽሓም ሀሌና፣ አስክ እላ 14 ምትር ታርፍና ሀላ በህለት። እላ ሽርብ ሌነ ሸዋ ፍንቲ ለትበ መረ ሒለት ናይ አዳም፣ አዳም መረ ለትዕብ ሀላ እግልሚ፣ ሐተ ምስለ ናይለ እርድ፣ ምስለና እርድያታ፣ ሐተ ዋላ ምናመ አሳስ ሐቆ ፈጋርና ሐፍር አስክ እላ ታርፍ ምስልና፣ ታርፍ ምኒና ይሀላ፣ ክመ ለርኤኩሙ እበ ጀህት እማን ወገለብ፣ አስክ እላ ንሐፍር፣ ንሐፍር ወትንበኔ ህሌና፣ ወሰላማ ናይ ጨበል ሬሜና ለሖጻ ምን ገብእ፣ ልእመን ምን ገብእ፣ 6 ምትር 7 ምትር ክመ ርኤኩም አዳም እንዴ ራፍዓ ለዐርግ ሀላ። እሊ ሽርብ እሊ 600 እልፍ፣ ንስ ሚልዮን ምን ማይ ሜትር ኪዩብ ወተጽባጥ ሀላ። አስተራቲመ ሐመልማል እግላ ቁልዋሉ በቅል ወግሬት መሓዝን ኬመ መጢጠ ለንዋይ ለትሓይር ባልቆ ሰብራ ምዖ ዛሬ ክል ፈጅር ሰባት ቅባል ጠባይት ምዖ ዛሬ ክል ፈጅር ሰባት ቅባል ጠባይት አበሎ ጋሻይ ለትሓድር ሰልፍ ድጌ ናይ ሰዋሕል ይትረከበት እበ ቀላል ነቅፈ፣ ነቅፈ፣ ነቅፈ ማይ ተትአምር ወቅታል። ቃጥር አማን ለሰብአ ዔጻት ሰውረት ወሕጊ። 2018 እሊ መሽሩዕ ናይ ወግሬት ዱረት ሰብዴነ እብ ኖስነ ለሸጎምነ ሀለ። ወለ ዔላ ለተሐፈረት ዲቡ፣ ሐቆ እሊ ለወቆላም ሰብ ሰልጣት ዲብ እለ ምዴርየት ዱር መጽአው፣ ለእብ ተምዊል ዛቱ ባጄት ፋግረት እግሉ ለዐለት ዲብ ዶሩ ወዲብ ሰዓቱ ወእክል እሊ ሰበት ኢሰልጥ እንደ ትበሀለ ምኑ ወለዐል ካልኣይ ከዛን ገብአ እግል። ለከዛን ሎሂ እግለ ማይ ምን ጀዲድ ለሕነ ሐስባመ ዐልነ ፍክረት ዐበያ ወአፊሐያ። ደማን ካፍየት ሰለስ ሰነት ለገብእ ማይመ ኢዳልመ ምን ገብእ ለእርድ፣ ሕነ ማይ ጥዑም እግል ንስተ ክምሰል እንቀድር። እት ወሳእል እዕላም ዐድነ እብ ትሉሉይ ክመ እንሰምዖ፣ ብንየት ዐባይ፣ ምግባይ ወነኣይሽ ከዛናት፣ ሽቅየት አክረት ወአሸረዓት፣ ተእሲስ ሕዝዓት ወሸትል እት ኩሉ ባካት ዐድነ፣ እብ እዳራት ወሸዓብ፣ ጄሽ ወደረሳ ክምሰልሁመ እብ ሸሪካት ወጠኒ እብ ትሉሉይ ለገብእ ካድም ቱ። እሊ እት ሙዴርየት ናቅፋ ልትሰርገል ለሀላ ብንየት ከዛናትመ ክፋል ናዩ ቱ። ጠወሮት ርዝቅ ማይ እት በራምጃት ዐማር ወጠን እብ አውለውየት ለልትረተብ ወራት ቱ። ሰበቡ፣ ማይ ሐቆ ኢትከእለላ፣ ደማነት ነብረ እግል ተአክድ አው ብዕድ በራምጃት ዐማር እግል ትነፍዝ ክሉ ረአሱ ሰበት ኢልትቀደር። ዓመት ለመትሐቱ ለሀለ እርድ 30 ሄክታር እብ ጉብአቱ፣ ወእግል ተዐመር ለቀድር ብልካስ እለ ተምፕሬት ፍሩት ልንብሉ ከረክ ትፋሕ ኩክ ለልትዘረእ ዲብ እርድ ሰበት ገብአ፣ ብዞሕ ዐቢ ተረት እግል ልተለ ቀድር እብል አነ። ካልእ ማህዬ ማይ ለጸብጡ ማይ አስክ 600 አልፍ እብ ጉብአቱ፣ ወካፊ ማይ ለበ አካን ሰበት ገብአት፣ ዐቢ ተረት ቡ በህለት። ጀፈር መዲነት እብ ሀለዮቱ፣ እግል መዲነት ለአስተ ለቀድር ማይ ቱ። ካልእ ክም ማለ እምቤ፣ ዲብ መንፈዐት ናይ ጀራዲን ለለውዕል ማይ እብ ግብአቱ፣ መንፈዐት ናይ ብዝሕት ተ በህለት ቱ። እተ ማይ ሀለዮቱ ይሀለዮቱ ለከስስ፣ ማይ ሀለዮቱ ይሀለዮቱ እበ ለትረአ ህሌከ ኖሰ ዓመት ትረአ ዲብ ህሌከ ከማን እሊ ክሉ አክደር ጋብአ ለበህለት ቱ። እንዴ ህቱ ኢተምም ወሀለዮት ናይ ማይ ሰበት ሀለ፣ ለባክ እሊ ክሉ አክደር እብ ግብአቱ፣ ሀለዮት ይሀለዮቱ ለህይ አይ ነፈር ለፈርዳቱ በህለት ቱ። ምሉእ እብ ምሉእ ሀለዮት ናይ ማይ ሰበት ሀላቱ በህለት ቱ። ካልእ እግል መዲነት እግል ለአስተ ለቀድር፣ ቀደም እለ ምን ወግሬት ሰበት ሰትለው፣ አዴመ ህዬ እብለ ቀድረ ምንጌ እንደ ነስአው እግል ለአስቱ ቀድሮ በህለት ቱ። ሳልስ፣ አስክ ተሐሼከ 30 ሄክታር ለህሌት እብ ጀራዲን እንዴ ተዐመረት፣ ምስል ተምፕሬት ፍሩት እንዴ ተሓበረ፣ እግል ለአፍሩ ቀድሮ በህለት ቱ። አዜ እሊ ለዲብ ጸብረ ልሸቀ ሀለ፣ ዲብ ጸብረ እብ ግብአቱ ሐቴ ምን መዲነት ወለዐል ሀለ። ካልኣይ ከጥ እንዴ ወዴነ፣ ለማይ ናይ መዲነት እግል ልፍያሕ ቀድር። ካልኣይት ደረጀት ምኑ ወተሐት ለሀለ ኩሉ ምን አፍ ጸብረ ለሀለ ወምኬኑ ለሀለ ኩሉ እብ መስኖ እግል ልስተ ምኑ ቀድር። እብ መስኖ ተአሰተ ህሌከ ምን ገብእ ለገርሀትከ ሐጋይ ምን ገብእ ወከረም ምን ገብእ እት ማይ ሀለ። ካልእ ማይ ጥዑም እብ ከርዐትነ ምልዓት ናቅፋ፣ ለማይነ ዛቱ ለዲባ መሓዝ ለሀለ ምዖ፣ ጠብዓን ክና ክሊነ ነአምሩ፣ ምዖ ዳረ ክል ፈጅር ቱ። ክመ ወሸይክ ቤላየ ኢቀረጭኒ። እሊ ማይ እሊ ላኪን፣ እግለ ትርበት ዲብ ቄወት ቅዩረ ሰበት ዐለ፣ አደ ረበ ማይኩን እሊ ማይ እሊ ወዴነ ምን ገብእ፣ ወአራዲ ብዙሕ ብነትለ አካን እንደ ሸርሸረ፣ ከዮም አቅረት ጋብእ ለሀላ፣ እሊ በሀደሽደሽ እሊ ልትአመር ቱ። ሕፍዝ ገብእ ቱ በህለት ቱ፣ እለ ትቀበር እንደ ጌሰ ዲብ አካኑ ናይ በዲር እግል ለአቅብል ሰበት ቀድር፣ ምህመቱ ዐባይ ተ ለልብል ረአይ ብያነ። ብዙሕ ድራሳት ክማ ለአክዶ፣ ቅያስ ናይላ ምን ለዐል ወከርስ ምድር እድንያ ለሀላ ርዝቅ ማይ ጽሩይ፣ እብ ፍንቱይ እት ቀበት እለ ለሐልፈ 10 ሰነት እብ ብዝሐ እት ልድሀር ክምሰል መጽአ ተሕዚራት ልትሀየብ ሀላ። ሰበብ ናይ እሊ መድሃር ሄኒ፣ ጀሐር፣ ዐቦት ሐርስ ወእድንያይት ሐፋነት ክምሰልታ ለድራሳት ለሐብር። እትሊ ወቀት፣ እግል ስኒን ወድኒን ልውሕዝ ለዐላ፣ እብ ደረጀት እድንያ ለልትአመር መሓዛት ዐባይ፣ ቅጥረት ማይ እንዴ ነሽፈት፣ ዓሳታቱ ወትቀበቱ ለዐለው ሕያያም እት በዱ፣ ወለመሓዛት እብ ጸሓይ እንዴ ትሳጠራ እት ልትረኤ መጽእ ሀላ። ክም ኤርትርያ ለመስላ እት ሐንተ ሰሐራ ዐለምና ለልትረከባ፣ ምን በዲረን እብ ማይ ለኢትረዘቀያ ድወል ሄኒ፣ ዝያድ ኩሉ እብሊ እግል እድንያ ለህንጦጥል እተ ለህላ ብቆት እግል ልትሻቀላ ደሩሪ ቱ። እብለ አሳስ ቱ ሄኒ፣ ሕፍዘት ማይ ወትርበት እት ዐድና እብ አውለውየት ልትከደም እግሉ ለሀላ። ዐስተራ ዲበ ሐመልማል እግላ ውልዋሉ በቅል። ወግሬት መሓዝን ኬመ መጢጠ ለንዋይ ለትሓይር ባልቆ ሰብራ ምዖ ዛሬ ክል ፈጅር። ሰባት ቅባል ጠፋይት ምዖ ዛሬ ክል ፈጅር። ሰባት ቅባል ጠፋይት አበሎ ጋሻይ ለትሓድር። ሰልፍ ድጌ ናይ ሰዋሕል ይትረከበት እበ ቀላል። ነቅፈ፣ ነቅፈ፣ ነቅፈ። ስርፍ ለሸዐብ እሊ መማረሰት ለሰበት በዲር ምን ዘባን እስትዕማር ሰበት ሸግብ፣ እመቶት ልግበእ፣ ግሩሽ ልግበእ፣ እክል ልግበእ ዓመተን፣ ኩሉ ሸዐብ ኤሪትርያ ክምሰል ክልኢና ንፍህማ፣ ምን ሸቅል ሐርሐር ኢልብኒ። እደ ምስላ ሕኩመት ዋድያት ህሌት መሳዕደት ናይላ ክፍሊት፣ እሊ ሸዐብ እሊ እብ ንየቱ ፋኢደቱ፣ ፋኢደተ ሽርብ እንደ አመራ ወመስለሐተ እንደ አመራ፣ እብ ክለ ንየቱ ተዐብኮ እንደ ኢልብል፣ ሖጸ ልግበእ፣ እመን ልግበእ፣ ኩሉ ከድም ሀለ። ማይ መሪር እብ ግብአቱ ለእርድ እሊ፣ ክም ማይ ጥዑም እንደ ገብአ እግል ልክደም ቀድር በህለት ቱ። ወዓመት ሀለዮት ናይ ማይ ህዬ፣ ሀለዮት ናይ አርወሐት ናይ ወድ ሚን አድም ሰበት ገብአ፣ አክተር እበ ሸቆ ለህለው ውዛረት ሐርስ እሊ ቱ በህለት ቱ። ቀደም እለ ማይ ጥዑም እብ ሀለዮቱ፣ እግላ ንኡሽ ዶባ፣ እግለ መጥሌት ክፋል ነዓ እግል ተኡጅድ ቀድር በህለት ቱ። ካልኢት፣ ማይ ህዬ ምን እለ እንደ ነስአካቱ፣ እምበል አይ ግራቪቲ ዲብ ንኡሽ ዶባ ናቅፋ እግል ልእተ ሰበት ቀድር፣ ካፊ ማይ እግል ተኡጅድ ቀድር ለልብል ረአይ ሀለ እግልነ። አርድ ሐቆ ከደምከሀ ሐሰብ ለእሉ ከዔከ እተ ለህበት ክምሰል ትፈዴከ እሙር ወሕቡር ቱ። ማይ ምን አግደ አርዛቅ ጠቢዐት ቱ። አሳስ ወዔማት ኩሉ እንክራት ሐያት ወዐቦት መጅተመዓት እንደ ጋይሀ ከድም። ለበዝሐ ክፋል እለ ዲበ እንነብር ምድርናመ ማይ ቱ። እብ ፍንቱይ እትሊ ለህሌነ እቱ ዘበንመ፣ እድንያ እብ ሐፋነት ድቅብት እት ትትዐዘብ፣ እት አሬር በዳ ነውዕየት ሐያታ ትትረከብ ለህሌት እቱ እዋን፣ ኤርትርያ ምን እሊ እድንያ ለህንጦጥል እታ ለሀለ በዳ እግል ተአባሬ፣ እብ ኩለ ሒለታ ወሐሰብ ቅድረታ ትትጻገም ህሌት። ስካን ምዴርየት ነቅፋመ ምኖም ለትጠለብ እግል ሊደው ወድወ ለህለው ካድም፣ ክፋል ናይለ ኤርትርያ እት ሕፍዘት ማይ ወትርበት ትወድዮ ለህሌት ጸገም ቱ። ዝያድ ለህበት ለከዓ ዝያድ ፈርያ ትረክብ። እት ፍዕል ለለአርኤ ሄኒ እብ ፍዕል ልትከበት። እለ አዜ ስካን ምዴርየት ናቅፋ ወድዎ ለህለው ካድም ሄኒ፣ ደማን ዐማሮም ወመስተቅበሎም ሌጣ እንዴ ኢገብእ፣ ደማን መስተቅበል ዐድና ክምሰልቱ ሸክ ይህሌትኒ። ኩሉ ሸዐብና እት አካን አካኑ ከዛናት በና ምን ገብእ ህዬ፣ ኩለ ኤርትርያ እግል ትሽተር ክምሰል ትቀድር ብዙሕ ተፍሲር ለለአትሐዝዩ ፈሀም ኢኮን። መሻክል ናይ ማይ ፍዕለን አይ ሐያት መንበረት እምበል ማይ ይህሌት። አዜ ህኒ ሕነ እብ ክሱስ እትለ መንጠቀት እለ ለዐልነ ለማይ ምስልነ ሑድ ዐለ። ወማይ መሪር ቱ ልንሰተ ዐልነ። አዜ ሄኒ እንዶሀ መስተቅበል ኢባጤሕ እብ ብዱሕ ኢትናፍዔነ። ሓልየን አዜ ንዋይነ ሰተ ምነ ሀላ፣ አዳምነ ሰተ ምነ ሀላ። ኖሱ ምነ ምስተቅበል ለሓር አዜ ሓልየን ናፍዕነ ሀላ። ወምስተቅበል ሓር ብነ እግሉ ከማን ጃርዲናት እግል ንውዴ እግልኩም ቱ ልብሉነ ህለው ሕኩመት። አሃ፣ መዋሲር እግል ልግበእ ቱ ልብሉነ ቱ ህለው። ሕነ ኖስ ንሽፈግ እግልነ እንፈቴ ህሌነ። ለሓልየን ለህሌናሃ ሄኒ አልሐምዱልላህ ለሔሰ እግልነ እስክ እለ ለአውዳዕ እንዶሀ መርሐለቱ ኢባጤሕ ለሔሰ እግልነ ሀለ። እግልሚ እብ ተጅሪበት አዜ እንደ ውሒድ ኢመጡ ምነ ማየ እርድ እሊ እሉ ትርኢ ህሌኩም ምን ማይ ናይ እርድ ቱ። ለተሐጀዘ ከለፋግረ ከአዜ እንሰር ባጠር ለሀለ ህቱ ቱ። ለትኢኮ እስክ እለ ሃድል እንደ ውሒድ መጠዩ የ ምን ማይ ናይ ሰመ እንደ ዳልማ ከኢኮ ለማይ ለሀለ ቱ። ከሕነ እብለ አዜ እብ ርህየት ብድሕት እበ እንሽዕር ህሌና ወእስክ እለ ሊዱም እግልነ እንፈቴ ህሌና። ንሕነ ዛቱ ነአምን ይዐልነ። መቅደረት እግል ሳሱ እግል ነብጣሕ 12 ምትር እግላ ተሐፈረ ባልቃት ዲባ ትረከበት። ሐኮ ዛት ንሕና እምነት ይዐለት እግልነ፣ ላኪን ለለአሻቁነ ዐለው ወላ ለሻቁ ዐለው ድሞቅራጥየት ለናዮም ዶር ትርኤ ሰልፍ ህተ ተአትፈክረከ። እግልሚ ቀይሕ ኢልብሎ፣ ጠሊም ኢልብሎ፣ እብ ከባደት ልሻቁ እብ ላሊ ወአምዕል እብለ አካነት እብ ሐመቅ እብ ሓይስ እት እንሸቄ እትሊ መስተወ በጽሐነ። እግል እሊ መስተወ እሊ ገንሐካሁ ምን ገብእ፣ እግል ዮም እንዴ ኢገብእ፣ እግል ፈጅር ዲበ መንጠቀት ሓልየን ለናይነ ለናቅፈ እንዴ ትትበህል ሕደግ እግለ፣ እግል ዐግረ እግል እስቴ እሊ ህቱ የምክን ረዪም ህሌት፣ ላኪን ዕጉል ቱ ለእርድ እግል ቲበል ቀድር፣ እግል ሓሪት ናፍዕ ለእሰቴ እግል ጀራዲን ልግበእ ወላ እግል ሸዐብ ከእግል ልናፍዕ እበ ልግበእ። ካልእ ሕነ ዲብ እዴ እብሊ መዋዳቅነ ሼከ ልትበህል ሀላ፣ ኩሉ አራዲ ማድራዕ ብነ እግል ጀራዲን ከማን እግል ንናፈዕ እቡ። እትዴካቱ ጥዑም ቱ መዕናህ ማይ እምበል መጣዊት እግል ልብጠሕ እግልከ ቀድር። አድብር ወዐነክል ለበዝሐ ዲቡ ባካት ኤረትርያ እብ ክልኤ ዕን እግል ልትረአ ቀድር። እበ ኦሮት እንክር ርዝቅ ቱ፣ ወእበ ካልእ እንክር ሄኔ ተሐዲ ቱ። ለተሐዲ ናዩ ሄኔ ለምን ዝላም ትትረከብ ማይ ምን ምድርና እስክ ግዋረ ድወል እግል ቲጊስ ለሰዴ፣ ወእበ ካልእ እንክር ህዬ መሸርሻር እንደ ሰበባ ትርበት ረሺደት ለነስእ መካሪት ቱ። ሙዴርየት ናቅፋመ እብ አድብር ዐባይ ለትከለለት ሙዴርየት ሰበት ታ፣ እተ ባካት ከዛናት እግል ትብኔ ወማይ እግል ልትሐፈዝ ለገብእ ወራታት እህምየት ዐባይ ቡ። ለብዕድ ርዝቅ ናይ መካሪት ምድር ለሙዴርየት ሄኔ፣ ወላማ ጅህድ ብዙሕ ለጣልብ ምንማቱ፣ ለአድብር ወሳሳት ከዛናት እግል ትሽቀቱ ለለአትናይት በህለት፣ ለአድብር ክም ከዛናት ሰበት ከድም ወምን ዝላም ለትትረከብ ማይ እት ሐቲ አካን እግል ልጅማዕ ሰበት ሰዴ፣ መካሪት ምድርና እግል ብንየት ከዛናት ለሰዴ ክምሰልቱ አመሮት ምህም ገብእ። ሙዴርየት ናቅፋመ አድብራ ወሳሳታ አሳስ ከዛናት ሰበት ቱ፣ መካሪት ምድራ እበ ዎሮት እንክር ክም ርዝቅ እግል ልትረአ ቀድር። መሻክል ናይ ማይ ብዱሕ ዐለ። ዲብ ወቀት ሐጋይ ማይ ይዐለ። ለሬማ ገይስ ዐለ፣ ከሐኮ ሰዓት ወክልኤ ሰዓት ልርኩበ ዐለ። ወለአቅዓርበ ሑድ ዐለ። ዲብለ ሪገ ሪገ ዲብ እንዴ ባጥር ለትዕብ ዐለ። የምክን ዲብለ እስቤሕ እንዴ ጋይስ አንስ እግል ሰለስ ሰዓት ክልኤ ሰዓት እንዴ ልትጣበረ እብሊ ሼኮ እቦሎ ልትበህል እንገይስ ዐለ። ሀዘ ማይ በስ ማሻአላህ ወትባረካላህ። ሕነ ሰናይ ደሐን መጠኩም ወእግል ንሐምደኩም ብነ። ለሰኔት ወለሔሰት ወእግል ተእሪክ ለፈግረት ማይ እት እምብል እንሸቄ ህሌነ። ምስልነ ለሻቆና ለህለው እኩይ ወሰኒ ኢልብሎ፣ አዋልድ ኢልብሎ ወውላድ ኢልብሎ፣ ተማም ሸቅሎም ዋስሎ ወሕናመ ሄኒ ምስሎም ሰኒ ህሌነ። እት መሻክል ናይ ማይ አነ ዲብ ሰኔት ወድያደት ምን እንሻቄ ተእሪክ ወምን ህሌ ዲበ ህሌነ ዲብ ወቀት እግል ደራዬ ወእግል ጀራዲን ወእግል ርእየት አነ ተማም ተ ርእየት ናዬ እበ ለሀለወት። ዐለ ኬፍ ነንጃቆፍ ወንገይስ ለነአሸ ወለዐበ ንዋይ ወአዳም ሕበር ለትሓበር ሰቴ በልዕ ወለገረመ ግርመት ምድር ማይት ወተሪክ ለሀለ ልብን ነብር ማይት። ሕነ ደ ዲብ ሰኔት ወድያደት ለአድድንሃ ወለሻጋብንሃ። ህታ ትክባድ መትኢኮ ብላሊ ወአዕምል ሀመት ምን ዳውላትና ወርዕየት እግል አርወሐትነ። መእቶት እንሻቃነ ማይ እግል ንሕፈር፣ ማይ ይአምጣ እግልነ በዲር ለዐል ሐፈርነ ዲብ ጣብራ እንሰር ዲብ ባብ አግበር ሐፈርነ መእቶት ወማይ መጤ እግልነ ይዐለ ዲብ ሰዕበት ዐልነ መረ። ሄኒ ከማን ርኤከ ምን ገብእ እንተ ማይ መዕነተ ኩለ መንበረት ናይ ፋይሕ ገንሐከ ምን ገብእ ኩለ መንበረት ናይ ወድ ብንአደም ማይ ተ። ማይ ለአለቡ ኢልሐድር፣ ማይ ለአለቡ ኢነብር። እዜ ሔነ ሔነ ተጅሪበት ብዝሕት አምጠ እግልነ። እሊ ምነ ማይ ናየ እርድ ለክዙን ለዐለ ሐቀ 12 ምትር ለረከባቱ፣ እሊ ዮም ዝሪገ ጋብእ ለሀላ ህቱ ቱ። ብዝሕት አምጠ እግልነ ተቅይር። አዜመ ንዋይነ ሰተ ምነ ሀላ፣ አዳምነ ሰተ ምነ ሀላ። ፈዛዐት ሸዐብና እት ብንየት ከዛናት ወከአለሎት ማይ ዶል እንርኤ፣ እብ ዓመት ምን ሕርየት አስክ እሊ ወቀት እብ ደረጀት ኤረትርያ እባ ልትበነ ለጸንሐ ከዛናት፣ እትሊ ወቀት ሐድ 330 ሚልዮን ምትር ሙካዕብ ማይ ለጸብጥ ከዛናት ብኑይ ሀላ። እብ ፍንቱይ እትሊ ወቀት ህዬ እብ ደረጀት ሙዴርየት፣ እዳራት ደዋይሕ ወቀርያት ወራታት ሕፍዘት ማይ እግል ልትጋየስ ኤታናት ብዙሕ ፋግር ሀላ። እሊ ኤታናት እሊ ማይና እት ታመት መራቀበትና አስክ ለአተ ለልተላለ ወራት ቱ። አስክ እላ እት ብንየት ከዛናት ርኩብ ለሀላ ተጃርብ ወአምርማ እብ ቀሎ-ቀሎ ለልትረኤ ኢኮን። እብ ፍንቱይ እት ነዘሞት ኬዋ ወተንፊዝ አሽቃል ርኩብ ለሀላ አምር እግል ብዕዳም መሰል ለገብእ ቱ። እምበል እሊ፣ እሊ እት ሙዴርየት ናቅፋ እብ ኬዋ ልትሸቀ ለጸንሐ ወለሀለ ከዛናትመ፣ ኤረትርያ እት ሕፍዘት ማይ ከአፎ ተአሴርር ክም ህሌት ለለአክድ ሐቃይቅ ቱ። አጥር አማን ለሰብአ ዔጻት ሰውረት ወሕጊ። አጥር አማን ለሰብአ ሓልየን ከማል ውሒድ እንዴ ኢመጽእ እበ ማይ ለናይ ሐነ እርድ ለልሐልፍ ለዐላ እብ መስተወ፣ መዕናህ እብ ጀርደል ማለ እንዴ ነአሰቴ ዮም ሄኒ ክም ካርዐት ለባልቃት እንንቱ መስተወ የምክን አክተር ምን 100 ምትር ባጥሕ ለዲበ መሓል ለዐለ ለአቀብል። ፈበጋ ለሻቅለተ ለገንሐከ ምን ገብእ፣ እግል ሓሪተ መስተወ ዐዲም ወመቅደረት ለብኡ፣ እግል ሸዐብ ልግበእ ወላ እግል ዓመት ኩለ ደውለት ልግበእ፣ እሊ ሽርም እሊ እግል ለአብጤሕ ሰእየት ብነ። ካልእ ከማል ህቱ ዛቱ እግል እክፈሉ ቱ ዲብ ትብል ለውሒዝ ለናዩ መጤ መቅዳር ለናዩ ጋንሐ እንዴ ሌከ ወተአምር ሕናስ ፍዕለን፣ ያኒ፣ ዕምርዬ ደ ከም ወአርብዒን ሀላ፣ ውሒድ ናዩ ዛቱ ለካርዕ ለመሓድል እዩ ልብለከ። ላኪን ለካርዕ እንደ ሀላ፣ አደ አክል ሕተና አጥማናና ክምሰል ለካርዕ ሀላ፣ ወከማል አልሐምዱሊላህ ዕዉታም እትሌነ ወእንሻቀሌነ፣ ሓልየን ነፍዓም ሌነ፣ ወእግል ሓሪት እግል አጅያልነ ከማል እግል ልውረሱቱ ወእግል ልናፈዕ ቦቱ። ለትወቀለት ወለ ሔሰት እላተ ተእሪክ ሳብት እብል። እተ ዐለት እንወዳ ዐልነ፣ እንገይስ ዐልነ ወእንሻቃ ዐልነ፣ መኦቶት ንበል፣ ገሌ ናይ ርዕየት አርሐነ ንበል፣ ላኪን ለዐቤት ወለሰኔት እላ ትገብእ እብል አነ እብ ርእየት ናዬ። ማሻአላህ፣ ለትዋቃል ገይስ ሀለ ወለ መርር ገይስ ሀለ፣ ምክን ሕና አዋልድ አንሳት በዲር ደርድ እንሻቃና እደ ሄኒ፣ አክቦትኩም እና ተዓብኩነ ገሌ እምብል፣ ላኪን ማሻአላህ ሰላም እንገይስ ህሌነ ወሸቀነ ግሩም ሀለ። ወደውለትነ እንደ ሀመታነ፣ ህቱ እብ ሀመት ናይ ክለ ደውለት ወለ ሰንያም ለሻቆ ምስልነ ህለ ወለ ሻርኮ ለሐስባውናቱ። ቲኮን ሕናመ የምክን ዓመቅ ብዲብነ፣ ሓይስ ብዲብነ፣ ኢነአምረኩም ምን ልብሉነ ወትገሴነ። ላኪን ማሻአላህ ርዕየት ምን ደውለትነ ወምነ ሐውነ መጠተነ። ሐኮ መጠተነ ግሩም ሀለ፣ ሕነ ዲብ ሰያደት ናይ ሰኔት እንገይስ ህሌነ እብል አነ። ማይ እብ ዕንሲቶ እግል አዳም ወንዋይ አው እብ ዕን ጀራዲን ሌጣ ለልትረአ ርዝቅ ኢኮን። ምና እግል ጀራዲን ወእግል አዳም ወንዋይ ለቡ መንፈዓት፣ እግል ብዕድ ወራታት ስናዐት ወበራምጃት ዐማር ለለሀይባ መንፈዓት በዜሕ። እግል መሰል፣ ለበዝሐ እት አብያትና ለሀለ አግርበት ቤት ረኤነ ምን ገብእ፣ ምን ዕጨይ ለትሰነዐ አግርበት ቱ። ዕጨይ ህዬ ማይ ይሀላ ምን ገብእ እግል ለህሌ ኢቀድርኒ። እብ ፍንቱይ ክም መጅተማዕና ለመስል መናበረቱ እት ሐርስ ወርዕዮ ለተአተንክብ ገቢል፣ ሲቶሁ፣ ንዋዩ፣ ሐርሱ፣ ብናሁ ወአግርበቱ እት ማይ ለለአተንክብ መጅተማዕ ቱ። መብዝሑ መሳንዕመ እምበል ማይ እግል ልትአሰስ ኢቀድርኒ። እሊ እት ሙዴርየት ናቅፋ ልትከእለል ለሀለ ማይመ፣ ፈጅር እት ኩሉ መጃላት ዐማር ወዐቦት ለሙዴርየት ዶር እግል ለሀለ እግሉ ክምሰልቱ አመሮት ምህም ቱ። ናቅፋ በዴ ወናቅፋ አደ ፈርግ በአን። ፈርግ አደ ልትሐይስ ገይስ ህሌት እብል አነ። ሰኔት ህሌና አልሐምድልላህ። ምን በዲር ዐናሃ ማሻአላህ። ሰኔት ህሌና ተዐማር ሽቁል ህሌና። ወከማል ማሻአላህ ወተባረከላህ። ሰኔት ወተሐይስ ግስና እብል። ከማል ለሪጋ ዲበ ንትሃገል ህሌና ምን ማስለሐትና ተ። እብለ አዳም ሰተ ምና ማይ ይዐላ፣ እብለ ንዋይ ሰተ ምና፣ እብለ ከማል አርድ ማይ ሐኮ ሀለ እቱ ኖሱ ጫይ ግልስኒ ህሌት እግሉ፣ አርድያት ከማል ሸዐብ ለተዓወን ምና፣ ክመ ህቶም ልቡል ዐለው ጀራዲን እግል ልውደ ምና ቀድር፣ ምዕውነቱ ብድሕት ተ እብል አነ። እት ነዘርየት ለገአ ሽቅል ረኤና ምን ገብእ፣ ተሐዲ ለአለቡ ሽቅል ይሀላኒ። ተቅይር ሐያት ህዬ እት እደ ወድ አዳም ልትረከብ። ተቅይር ሐያት እብ ሽቅል ልትሐቀቅ። እት ሙዴርየት ናቅፋ ገብእ ለሀለ ወራታት ብንየት ከዛናትመ ተሐዲ ክምሰል ቡ እሙር ቱ። እብ ፍንቱይ መካሪት ምድር ለባካት፣ ለስካን መደት እስትዕማር ለጀረ እቶም ደማር ወለከስረው ወቅት ወብዕድ አስባብ እት ወግም እንደ አቴካ፣ ኩሉ ተሐድያት እንደ ተዐደው ወዱ ለህለው ወራታት፣ እት መደት ንዳል ምነ ሳድፎም ለዐለ ተሐድያት እንደ ትበገሰው ወእንደ ደርሰው፣ ተቅይር ሐያቶም እት እዴሆም ክም ህሌት ሰበት ለአምሮቱ እንደ ተዓንደቀው ከድሞ ለህለው። ዲቡ ልትሃጌ ወራር ደርብ ወራራት እንደ ትቀብር ተሓጌ፣ እትኬ ለበላት ብረት ታሪክ ዲቡ ልትሃጌ። ደብር ደንደን ሐሬና ሮረ ሐባብ ወሽጌ፣ ኢተሐለብቦ ሕዳይ ለምን ስላቦም ትሰርጌ። ሰልፍ ድጌ ናይ ሰዋሕል ኢትረከበት እበ ቀላል ናቅፋ፣ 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 ማይ ተትአምር ወቅታል። ምን ሰበኮ ሳገምኮ ተማስለ ይርኤኮ። ወላሂ ብድሕ መሻክል ዐለ። አስክ አደ እሊ ማይ ሕድናይ ናይ ማይ ሀላ መዋሲር ዐለ በዲር አደ እብለ ጀህት ናይ አበሎ ቅሩብ መዋሲር ዐለ ለመንጠቀት እለ ዲበ ለመዋሲር ከምሰል ባጥረ ምኑ እት እንተ አደ እት አምጣን ረዪም ገይስ ከማን ኢረክብ ለህይመ የብስ ለሐፍር አደ ሓልያን ዳቱ ዲብ ገሌሁ ዲብ ሰዕበት ማይ ሀላ ስክለ። ዲብለ አካ ጎና ላኪን ምን እለ ሪጋ ገብአት ምን ማይ ረሀቡ እብል። ሂራ ሰዕበታት ታርፋ እብል አና። ማሻአላህ ሪጋ እለ ሐኮ ገብአት ዐለ ከይፈ ሳታ። ኬዋ እት መጅተማዕና ምን ዘባን ቅዱም ልትከደም እሉ ለጸንሐ ወራት ቱ። መስተቅበልና ምግል ልግባእ ክም ቀድር እግል ነአትዋይን እታ ለንሐስብ እቱ እዋን፣ ነውዕየት መስተቅበልና እብ ሽቅል ክም ልትሐቀቅ እንዲኢኮን፣ እንደ ትገሴና መስተቅበልና ክምሰል ኢሰኔ እግል ነአምር እንቀድር። ንዳልና እብ እስትሽሃድ እንዲኢኮን እብ ርምቅ ኢተዐወታኒ። ጽምእና ወረህየትናመ እብ ለህበትና እንዲኢኮን እብ ግሳይ ኢመጽእኒ። ለአማን እለ ሰበት ተ ሄኒ፣ እብ ፍንቱይ ሐቆ ሕርየት፣ ውዛረት ሐርስ ወብዕዳት ለትከስሰን መአሰሳት ወእዳራት ሕኩመት፣ ሸዐብ እንደ ነዘመያ ከድመ እቱ ሰበት ጸንሐያ፣ እብ ኬዋ ለገብእ ካድም አክል አይ ሐል ክም ለአመጽእ፣ ምን ወቅት እት ወቅት ፋኢደቱ እት ትትአመር ማጸት ህሌት። እትሊ ወቀት ሄኒ፣ እህትማም ዐቢ እንደ ተህየበያ ልትከደም እታ ሰበት ሀላ፣ እምበላ እብ ደረጀት ወጠን ለልትሸቀ ከዛናት፣ ሸዐብ እብ ደረጀት ሙዴርየት፣ እዳራት ደዋይሕ፣ ቀርያት ወለመስሉ እብ ኬዋ እንደ ትነዘማ ከድማ ምን ገብእ፣ ደማነት ነብራ እንደ አከድና፣ ምን ሽፍርና እንደ ትመወና፣ ኢፋሉ እግል ራድኢት እንደ እንቤ፣ ስያደታ ለተአከደት ደውለት እግል ንብኔ ክምሰል እንቀድር ታሪክና ልሽህድ። ልእበን ላኪን እግል ቶም ቱ ክቡድ ቱ። ክቡድመ ልግበእ እኒኮ እብ ላሊ ወበአምዕል እሊ ሻቆ እነ ተዐወት ህሌነ። እግለ ጃርዲን ህን እግለ ሽርም ህን ሐኩም እንገብእ መካሪት እግል ማይ ጅወ መዲነት እግል ትሰምኑ ካፊ ጀህት ቡ። መዕናሃ እግል ሓጀት እግል ተዕከሰከት ኢትቀድር። እግል ጃርዲን ከማል ኩለ ልትጅሃ ለናዩ መዕናሃ መትሓት ህሌት፣ ደረዓት ሰበት ህሌት፣ ኩሉ ጃርዲን እግል ለቃይር ወእግል ጃርዲን ልትአመለቱ ንየት ቦም። ፈባጋ እሊ ህቱ መስተወ ናዩ ቀደም እላ ወገብአ ለተተብል ንየት ብየ ኢኮኒ፣ እግልሚ ገብአ ለተተብል አለብየ ወከማል ዲብ መንተጅ ገይስ ርሕከ ኢትብላካ ወሓልየን ከማል ለርእየካ ወሰላመትከ። ሰበኮ ሳቀምኮ ተማስለይ ርኤኮ ነቅፋታ፣ ነቅፋታ፣ ነቅፋታ ፍንጌ ሕምር ወከቦ ኢተየበት እብ ሀቦ መንዘል ሐጠር ገደቡ። ኢነፍስያ እምብሩድ ናይ ግድላነ ዓሲመት። ኢነፍስያ እምብሩድ ናይ ግድላነ ዓሲመት። ዐስተራቲመ ሐመልማል ወብሸገልል ወቂመት። አርደ ስሙተ ነቅፋ ናሺድና ቂመት። ሐልፋ ኩሉ መአኪት ወምዕግድም ትሻመት። ሰእየት ብየ ግድ ተቅብል ለናይ በዲረ ቂመት።